ବାବୁ ଗୋ। ହଁ, ହଁ। ତ ଏ ସତେ ଯଦି ମୋର୍ ଭଞ୍ଜା ଆସିଛ, ହଁ। ଆମେ କଥାଟେ ପଚାରମୁ, କହି ପାରବ କାଁ କହ ତ? କଥାଟେ ପଚରାବ? ହଏ ଗୋ। କଥାଟେ ପଚରାବ? ହଏ ଗୋ। ଆଚ୍ଛା, ଛାଡ଼ି ବସ। ତମେ ପଚରେଇ ବସ, ଚିନ୍ତା ଛାଡ଼। ମୁଇଁ କିଏ ଆଇଛେ ଜାନିଛ ତ? କିଏ ଆଇଛ? ହେ, ବିପିନ ଜାଲର ସାନ ଭାଇ ଅଖିଲ ଜାଲ। ଯାହା ଜାନିଛ ଗୁଟେ କାଣା, ହଜାରେଟା ଜାନିଥିଲେ ବି ପଚର। ସତେ କାଁ? ଏ ନନି ଲୋ। ପଚରାମା ନାଇଁ କାଁ? ହଁ, ହଁ। ଆର୍ ମୋର୍ ସୁନା, ଆର୍ ମୋର୍ ଧନ, ଆର୍ ମୋର୍ ସୁନା, ମୋର୍ ଶ୍ୟାମନାଗର। ଆର୍ ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶ୍ୟାମନାଗର। ଯେବେ ନାରାୟଣ ମୋର୍ ମଦନ ମୋହନ, ଯେବେ ନାରାୟଣ ମୋର୍ ମଦନ ମୋହନ, ହେ ଆଜି ଚାତକ ପରିକି ଆକାଶ ନୀଳ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶ୍ୟାମନାଗର। ବାବୁ ଗୋ। ମାଇ ଗୋ। କାଣା ହେଇଛେ ଜାନିଛ? କାଣା ହେଇଛେ? ଯୋଡ଼ୁ ଜନ୍ମ ହୁଅ କହିଲ ମତେ। ଦଳରୁ ଜନ୍ମିଲି ଲକ୍ଷ୍ମୀ ସ୍ୱରୂପେ, ଲକ୍ଷ୍ମୀ ସ୍ୱରୂପେ ଗୋ। ଯୋଡ଼ୁ ଜନ୍ମ ହୁଅ କହିଲ ମତେ। ଦଳରୁ ଜନ୍ମିଲି ଲକ୍ଷ୍ମୀ ସ୍ୱରୂପେ, ଲକ୍ଷ୍ମୀ ସ୍ୱରୂପେ ଗୋ। ମାଟି ମଧୁ ଜନ୍ମ ହୁଅ କହିଲ। ମାଟିରୁ ଜନ୍ମିଲି ସୀତା ରୂପର, ସୀତା ରୂପର ଗୋ। ପୁଣି କି ଭାବିଲ ହେ ବଂଶୀଧର, ପୁଣି କି ଭାବିଲ ହେ ବଂଶୀଧର। ବାବୁ ଗୋ। ମାଇ ଗୋ। ହେ ମତେ ଫୁଲରୁ ଜନ୍ମିବ ବୋଇଲ। ମତେ ଫୁଲରୁ ଜନ୍ମିବ ବୋଇଲ। ମୋର୍ ସୁନା, ମୋର୍ ଧନ, ମୋର୍ ସୁନା, ମୋର୍ ଶ୍ୟାମନାଗର। ବାବୁ। ମାଇ ଗୋ। କାଣା ହେଇଛେ ଜାନିଛ? କାଣା ହେଇଛେ? ମତେ ଜଳୁ ଜନ୍ମ ହୁଅ ବୋଇଲ ଯେ। ଲକ୍ଷ୍ମୀ ସ୍ୱରୂପେ ଜନ୍ମିଲ। ହଏ ଗୋ ବାବୁ। ହଁ, ହଁ। ବାବୁ। ମାଟିରୁ ଜନ୍ମ ହୁଅ ବୋଇଲି ଯେ ସୀତା ରୂପରେ ଜନ୍ମିଲ। ହଏ ଗୋ ବାବୁ। ହଁ। ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ? ବାବୁ ଗୋ। ଫୁଲରୁ ଜନ୍ମ ହୁଅ ବୋଇଲି ଯେ ତମେ ରାଧା ରୂପରେ ଜନ୍ମ ହେଲ। ହଏ ଗୋ ବାବୁ। ପଦ୍ମ ଫୁଲରୁ। ହଏ ଗୋ ବାବୁ ଗୋ। ମାଇ ଗୋ। ହେଲା କାଁ ବୋଲୁଛେ? ହଁ, ହେଲା। ଇ କଥା ଟିକେ ବୁଝେଇକିରି କହ। ହେଥର ଜନ୍ମ ହୁଅ ବୋଇଲି ଯେ ତମେ ଜନ୍ମ ତ ହେଲ। ହଏ ଗୋ ବାବୁ। ଆର୍ କାଣା ଯେ କେ ବୁଝାମି? ବାବୁ ଗୋ। ହଁ, ହଁ। ତୁମେ କେନ୍ ପଦ୍ମ ଫୁଲ ଜନ୍ମ ହେଲ ଯେ ଇ କଥା ଟିକେ କହ। ଓହୋ, ହେନ୍ତା ନାଇଁ ବୋଲ ତ। ହଏ ଗୋ ବାବୁ। ମତେ ତ ଜଳୁ ଜନ୍ମ ହୁଅ ବୋଇଲେ ଯେ ଲକ୍ଷ୍ମୀ ରୂପରେ ଜନ୍ମିଲି। ତାପରେ ମାଟିରୁ ଜନ୍ମ ହୁଅ ବୋଇଲେ ଯେ ସୀତା ରୂପରେ ଜନ୍ମ ହେଲି। ତାପରେ ପଦ୍ମ ଫୁଲରୁ ଜନ୍ମ ହୁଅ ବୋଇଲେ ଯେ ମୁଇଁ ରାଧା ହେଇକିରି ଜନ୍ମ ହେଲି। ହେଲେ ତୁମେ କେନ୍ ପଦ୍ମ ଫୁଲରୁ ଜନ୍ମ ହେଇଛ ବୋଲଛ ତ? ହଏ ଗୋ ବାବୁ। ବାବୁରେ, ମାଇ ଘରେ ପ୍ରଶ୍ନ ଦେଖୁଛୁ, କେନ୍ତା ଟେକ୍ନିକ ପ୍ରଶ୍ନ। ହାଁ? ତ ମାଇ ପଚରାଲେ ଆମକୁ ଯେ ତୁମେ କେନ୍ ପଦ୍ମ ଫୁଲରୁ ଜନ୍ମ ହେଇଛ ଯେ, ତୁମର ପଦ୍ମ ଫୁଲର ଜନ୍ମ କଥା ଟିକେ କହ ବୋଇଲେ। ଆମେ କହିଦେଲେ, ହେ କବାଟ ଟିକେ ବାଗିର ଖାଲି କେରାବେ କାଁ ଯେ ପଚରା। କାଁ ହେଲା? ହଏ ଗୋ। ଆଗ କହି ସାର ତ, ଆଗ କହି ସାର। ବାବୁରେ, ମାଇ ବୋଇଲେ କହି ସାରଲେ କେରାମୁ ବୋଲୁଛନ୍। ତ କହେମା, ମାଇ ଘରକୁ କହ, ହେ କାନର ଝଲକା ଖୁଲବେ ଝଲକା। ଶୁଣୁଥା। ବାବୁରେ କହେମା। କହେଲେ ମୁହଁ ଫୁଲାସ ଗୋ, ତୁମେ କହୁଥିଲେ କେଡ଼େ ମଜା। ନାଇଁ ତ। ଆମେ କହେଲେ ମୁହଁ ଫୁଲାସ ଗୋ, ତୁମେ କହୁଥିଲେ କେଡ଼େ ମଜା। କେବେ ହେଲେ ଝାକୁଲେ ବସା ତ ଲାଡ଼େ ଗେଲେ ଭାବି କରି ନିଜର ଭଞ୍ଜା। କେଭେ ହେଲେ କୁଲେ ଘାଏ ବସାତେ ମୋର ନିଜର ଭଞ୍ଜା ବୋଲି କେଭେ ନାଇଁ। ବାବୁରେ, ଇଆଡ଼େ ସାଡ଼େ ଆର୍ ନାଇଁ ଯାଅ, ସିଧା ସିଧା ଉତ୍ତର କହେମା। ଆରେ ଶୁନ ଶୁନ ଗୋ ରାଧା ମାଇ, ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ମାଇ ଗୋ! ଆରେ ଶୁନ ଶୁନ ଗୋ ରାଧା ମାଇ, ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଶୁନ ଶୁନ ଗୋ ରାଧା ମାଇ, ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଆର୍ ଦାଣ୍ଡି ରାମାୟଣର କଥା କହିବି ବୁଝାଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଆର୍ ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ କହିବି ବୁଝାଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ମାଇ ଗୋ, ଆଗୋ ଜଳରୁ ଜନ୍ମ ହେଲ ଗୋ ମୋର ଆଜ୍ଞା ପାଇ। ହେ ଜଳରୁ ତ ମୋର ଆଜ୍ଞା ପାଇକି ଜନ୍ମ ହେଲ। ମୁଇଁ ହେଲେ ଜଳରୁ ଥରେ ଜନ୍ମ ନାଇଁ ହେଇଛେଁ। ଆଗୋ ଜଳରୁ ଜନ୍ମ ହେଲ ଗୋ ମୋର ଆଜ୍ଞା ପାଇ। ଆଗୋ ମୁଁ କି ଜନ୍ମ ନହିଲି ଗୋ ମୀନ ରୂପ ହୋଇ। ତୁମେ ଯେନ୍ତା ଜଳରୁ ତାମାନେ ଲକ୍ଷ୍ମୀ ରୂପରେ ଜନ୍ମିଲ, ମୁଇଁ ବି ହେନ୍ତା ଜଳରୁ ମୀନ ରୂପରେ ଜନ୍ମ ହେଲି। ମୁଇଁ ଗଲେ ମୀନ ଅବତାର ହେଇଥିଲି। ଆଗୋ ମାଟିରୁ ଜନ୍ମ ହେଲ ଗୋ ସୀତା ରୂପ ହୋଇ। ଆରେ ମୁଁ କି ଜନ୍ମ ନହିଲି ଗୋ କୂର୍ମ ରୂପ ହୋଇ। ତୁମେ ମାଟିରୁ ଯେନ୍ତା ସୀତା ରୂପ ହେଲ, ମୁଇଁ ଗଲେ ଥରେ ହେନ୍ତା ହେ ମାଟିରେ କୂର୍ମ ରୂପ ଧାରଣ କରିଥିଲି। ମାଇ ଗୋ, ଆରେ ତତେ ବାଧା ହୋଇଲେ କି ମତେ ବାଧା ନାଇଁ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଆରେ ତତେ ବାଧା ହୋଇଲେ କି ମତେ ବାଧା ନାଇଁ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଆରେ ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ କହିବି ବୁଝାଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆରେ ଶୁନ ଶୁନ ଗୋ ରାଧା ମାଇ। ବାବୁରେ, ମାଇ ଘରକର ଉତ୍ତର ଦେମା। ପଦ୍ମରୁ ମୁଇଁ କେନ୍ତା କରି ଜନ୍ମ ହେଲି ଯେ ମାଇ ଘରକୁ ଉତ୍ତର ଦେମା। ଆଗୋ ମୋର ପଦ୍ମ ଜନ୍ମ କଥା ଶୁଣ ପ୍ରାଣ ଧନ। ଆଗୋ ସମୁଦ୍ରେ ଫୁଟିଥିଲା ଗୋ ଶତଦଳ ପଦ୍ମ। ଆରେ ପଦ୍ମ ଗର୍ଭେ ପଶିଲି ମୁଦ୍ରିତ ହେଲା ପଦ୍ମ। ଆଗୋ ପଦ୍ମ ଗର୍ଭେ ପଶିଲି ଗୋ ମୁଦ୍ରିତ ହେଲା ପଦ୍ମ। ଯେତେବେଲେ ପଦ୍ମ ଗର୍ଭରେ ମୁଇଁ ପଶିଗଲି, ସହସ୍ରଦଳ ପଦ୍ମ ଭିତରେ, ମାନେ ସମୁଦ୍ରରେ ଫୁଟିଥିଲା, ଦିନେ କାଁ କଲି, ସେ ସହସ୍ରଦଳ ପଦ୍ମ ଭଦ୍ର ପାଖୁଡ଼ା ଭିତରକେ ମୁଇଁ ପଶିଗଲି। ଯେତେବେଲେ ପଶି ଯାଇଛେଁ, ସେ ପଦ୍ମ ପାଖୁଡ଼ା ମାନେ ମୁଦ୍ରିତ ହେଇଗଲା, ମୁଜି ହେଇଗଲା। ଆଗୋ ମୁଦ୍ରିତ ହେଲା ଗୋ ଦେଖ ଜାଣ ଦିନ ଦିନ। ଆଗୋ ପଦ୍ମ ଗର୍ଭେ ବଢ଼ିଲି ଗୋ ଜାଣ ଦିନୁ ଦିନ। ସେ ପଦ୍ମ କଢ଼ ଭିତରେ ଥାଇକରି ମୁଇଁ ବଢ଼ୁଛେଁ। ଯେତେବେଲେ ବଢ଼ୁଛେଁ କାଁ ହେଇଛେ? ଆଗୋ ଏକାଲେ ଛିଣ୍ଡାଇ ନେଲେ ସେ ପଦ୍ମକୁ ବିହି ଗୋ, ଆର୍ ଶୁନ ଶୁନ ଗୋ ଚାନ୍ଦ ମୁହିଁ। ଏ ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ଚାନ୍ଦ ମୁହିଁ। ଏ ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ଚାନ୍ଦ ମୁହିଁ। ଆର୍ ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ। ଯାହା ପଚାରିଲ ମତେ କହିବି ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତୁମର ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ରାଧା ମାଇ। ମାଇ ଗୋ, ଯେନ୍ ପଦ୍ମ ଗର୍ଭରେ ବସିଥିଲି, ସେ ପଦ୍ମ ଭିତରେ ମୁଇଁ ବଢୁଥାଏଁ। ଆର୍ ଦିନେ ବ୍ରହ୍ମା ଆସଲେ, ଆର୍ ସେ ପଦ୍ମ ଗଛର ସେ ନାର ସହ ଘିଚିକରି ନେଇଗଲେ। ମୁଇଁ ସେ ପଦ୍ମ କଢ଼ ଭିତରେ ଥାଏଁ। ହେ ମାଇ ଗୋ। ବାବୁ ଗୋ। ଆଗୋ ସେ ପଦ୍ମକୁ ଆସି ଗୋ, ଦେଖ ତ ନେଇଗଲେ ବିହି। ମାଇ ଗୋ, ସେ ପଦ୍ମ କଢ଼କେ ଆସିକିରି ବ୍ରହ୍ମା ନେଇଗଲେ। ହାଁ? ଆଗୋ ଏ କାଲେ ଛିନାଇ ନେଲା ସେ ପଦ୍ମକୁ ବିହି ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ଆରେ କାଲେ ଛିନାଇ ନେଲା, ଏ କାଲେ ଛିନାଇ ନେଲା, ଏ କାଲେ ଛିନାଇ ନେଲା। ଏ କାଲେ ଛିନାଇ ନେଲା ସେ ପଦ୍ମକୁ ବିହି ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ମାଇ ଗୋ, ଯେତେବେଲେ ବ୍ରହ୍ମା ସେ ପଦ୍ମ ନାଳକେ ଛିଡ଼େଇ ନେଇଛେ, କାଁ କରିଛେ? ଆଗୋ ସେ ପଦ୍ମ ନାଳକୁ ପଦ୍ମମାଳ କରି ବିହି। ବ୍ରହ୍ମା ପଦ୍ମ ନାଳକେ ପଦ୍ମମାଳ କଲା, ଦେଖେ ପିନ୍ଧଲା। ଆଗୋ ସେ ପଦ୍ମ ନାଳକୁ ପଦ୍ମମାଳ କରି ବିହି, ଆର୍ ଗଳାରେ ପିନ୍ଧିଣ ଥିଲା ଜୀବନ୍ୟାସ ଦେଇ। ଜୀବନ୍ୟାସ ମନ୍ତ୍ର ଦେଲେ ଆର୍ ଗଳାରେ ପିନ୍ଧିଥିଲେ। ଆଗୋ ଗଳାରେ ପିନ୍ଧିଣ ଥିଲା ଗୋ ଜୀବନ୍ୟାସ ଦେଇ। ଆର୍ ସେ ପଦ୍ମ ନାଳକୁ ପଦ୍ମମାଳ କରି ବିହି, ଆର୍ ଗଳାରେ ପିନ୍ଧିଣ ଥିଲା ଜୀବନ୍ୟାସ ଦେଇ। ଏ କାଲେ ବୈଲୋଚନ ଗୋ ଉତ୍ପାତ ହେଲା ତହିଁ। ଇ ସମୟରେ ମର୍ତ୍ତ୍ୟରେ ବୈଲୋଚନ ଦୈତ୍ୟ ଉତ୍ପାତ ହେଲା। ଆଗୋ ଏ କାଲେ ବୈଲୋଚନ ଗୋ ଉତ୍ପାତ ହେଲା ତହିଁ। ଆଗୋ ସେ ପଦ୍ମନାଳ ଗର୍ଭରୁ ଗୋ ଜନ୍ମ ହେଲି ମୁଇଁ। ଆଗୋ ମାଳତୀ କନ୍ୟା ରୂପେ ଗୋ ଜନ୍ମ ହେଲି ମୁଇଁ। ସେଇ ପଦ୍ମନାଳ ଭିତରୁ ମୁଇଁ ମାଳତୀ କନ୍ୟା ରୂପରେ ଜନ୍ମ ନେଲି। ଆର୍ ବୈଲୋଚନ ଯେତେବେଲେ ଉତ୍ପାତ ହେଲା, ଆର୍ ବୈଲୋଚନକୁ ମାରିଲି ବିପିନକ ହୋଇ ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ। ଏ ତୁମର ହେତୁ ଚେତା ଦେଇ ଗୋ, ଆର୍ ଶୁନ ଶୁନ ଗୋ ରାଧା ମାଇ।